हेलो हाय नमस्कार मु आलोक आपन स्वागत कर मोर न्यू ब्लॉग को। आज आसत जी नयागढ़ गोटे पार्क भीतर को एंट्री कर गोटे सुंदर पोखरी देखा आगे को जीवा कौन कौन रही देखिए। सन्ध्या भल लगे ना खरार पड़े आसला गार्डन टे गार्ड कर बढ़िया ना बढ़िया प्रवेश करू लेफ्ट साइड आप देखिए बहुत बड़ा पोखरी बहुत सुंदर मत देखा आगे आगे कौन कौन रही देखिए।
କ୍ୟାଫେ ଟାଇପ୍ର ଗୋଟେ କରିଛନ୍ତି ଆଉ ଯିବେନି ଆଉ କ'ଣ। ଲାଇଟ୍ ଆସିଲେ ଟିକେ ଭଲ ଲାଗିବ ନା। ଏପଟେ କିଛି କରିନାହାନ୍ତି ବୋଧେ, ଏପଟେ ଖାଲି ବୁଲିକି ଆସୁଛନ୍ତି ଏପଟେ ଯାଇକି। ବତ ଗୁଡ଼ା ରହୁଛନ୍ତି। ପାଣିରେ ଛାଡ଼ିଲେ ସିନା ସେ ବୁଲିବେ। ରାସ୍ତା ବନେଇ କ'ଣ ଅଛି। ବସିବା ପାଇଁ କରିଛନ୍ତି। ଏଇଟା ଲାଇଟ୍ ଶୋ କରୁଛନ୍ତି ରାସ୍ତା। ପାଣି ଛାଟିବାକୁ ଲାଇଟ୍ ଲଗେଇଛନ୍ତି। ଏଇଠି ଥିବ। ଏଠି ବୁଲି ବୁଲି ନଜର ପଡ଼ିଲେ ଏଠି ବୋଟିଂର ମଧ୍ୟ ସୁବିଧା ରହିଛି। ଯଦି ଆସୁଛନ୍ତି ଯେହେତୁ ଆମେ ଟିକେ ଜଲ୍ଦି ପଳେଇ ଆସିଛୁ ପାର୍କ ଯଦି ଆପଣ ଅଲଗା ଟାଇମ୍ରେ ଆସୁଛନ୍ତି ତାପରେ ଟିକେ ସମୟ ପରେ ଆସିଲେ ତେବେ ଆପଣ ଆଉ ଏତିକିରେ ବହୁତ ସାରା ଏଠି ବହୁତ ସାରା ଓପେନ୍ ଜିମ୍ ଇକ୍ୱିପମେଣ୍ଟ ରହିଛି। ଆପଣ ଯଦି ଚାହିଁବେ ତାର ଖୋଲା ଆକାଶ ତଳେ ବ୍ୟାୟାମ ମଧ୍ୟ କରିପାରିବେ। ଆପଣଙ୍କୁ ଏଇଟା କିଛି ଚାର୍ଜେସ୍ ପଡ଼ିବ ନାହିଁ। ହାତରେ ଉଠିବ ଏଇଟା।
रणनीति कौन थिला?
आगक एमती नुआ नुआ वीडियो देखा वीडियो को लाइक करने सहित चैनल को सब्सक्राइब कर दिए जहाँफल आपको नुआ नुआ वीडियो नोटिफिकेशन मिल धन्यवाद।